सतरी जो पुरे पति आ पत्नी उभे रुहंती आनंदरे से पुर तो स्वर्ग ठार आहरी महान हो जाए। हाउ से मो स्वामी भूली से मुक्तावती को निजर कर मते सतरे मते पाई से आज केते खुशी केते आनंदित आंकरी पाई मु हेई परिची दासी सबितारो महारानी सबिता। अरे दिया ना ना कथापद को मन को पाइला महारानी सबिता ना ना कथापद को मन को मोर पाइला पाइलाटी पाइबनी केमिति तमे कहून एक तो बेला निजे महारानी सबिता कहले हेले तोड़ी मोर को कथा तम मन को पाइला सुने एई राम सीता बेनी संतुष्ट थिले बोल अच्छा से दिन सीता कथा काटी न पारी स्वयं रामचंद्र चली गले सुनाम सेई असल कथा सेई के ना सेई कौन मु जानि पारु कौन से तुमको कहंती नहीं तुम किछि बुझी पारु ना अरे सेई माने मो स्वामी रिपुचंद्र राजा ओहो हां सी हेउछंती मर्यादा पुरुष रामचंद्र आउ मु होउची तांकर पत्नी सती सीता। हेले गोटे कथा कहिबि तोडी कोन कहूना गोटे काई कहबी चिंता फोपड़ के जा मते सब भल लागुची हेले तमको देखले ना मते भारी दुख लागुची ए हमको न क तुमको मते आ सेदिन जना सीता कथा काटी न पारी रामचंद्र चली गले सुनामुर को मारिबाकू हेले पटे हेले सीता हरण एइटे रामचंद्र को दुखटा बढ़ी गला देगु अच्छा ठीक आज सेई बेदे तम दुखटा देगुण बढ़ी गला महारानी तोडी मो दुख पड़ी गला माने सागुड़ा खुंपी खाई देला गोवर्धन नाइलो रावण रावण आसी सती सीता को करी हरण जानू कपड़े नुहेलो आज मु बद्ध करिछि राम आज थारु सीताटा हेबो संपूर्ण वनवासी रसना को संजोग करी कथा बात कर सत कह राजा गला कोडी तांको पोशाक तबे कोन परिधान करिछ कोन किछि विश्वास लागुन अरे कि परि विश्वास करिवो ये पर हेउछि सती सती महारानी ए तोड़ी अरे देखुनु ता मथरे परा ए जाय झटकु से सिंदूर तोड़ी आगुरु माई पे सेना दियासिली काटी बुडे की टिप्पा मारथे आ एबे तो बूढ़ा अंगुटी बुडे की भिडु संगी से बात कथा बंद करो सफा सफा को राजा गले कोडी ना कोन नहंती ना माने कोन तुम पोची की गंजे गले छी काई फड़ फड़ होत मत देखछु ए थोड़ी अरे एटा भलो रे बुझी परुनी बुझाई दो ना तू संपूर्ण रे बुझाई देला हबो ए सबिता आलो बथि चिरा जाबनर साजी छिए बेसा আজি ठारू हेला मोर अधिकार देश नाश गलु रे काशी होई महारानी हेलु रे तड़ी लुक पट करी मुक्ता महारानी राजा पसे कही थिलु केते मिठा बाणी जानी सुनिलो आते धिकारिलु मते पुणिलो तमे माने सब मते बोकी भाबुचो तमे कोन भाबिचो एमती खतमी चासी मो आगे कहि देले तम मन कथारे विश्वास मो हातरु संख्या भांगी मथारु सिंदूर पछि विधवा हे जिबे ता केबे संभव न काहे कि ना मु होची महारानी सबिता गोटे सुकिला घड़घड़ी मारी की भड़ भड़ हो जा कहि माने ये केमिति सात माई को डाकी के रांड हवा व्यवस्था कोन तोरी भारी खबालु कखारु बाइगण आनी किंति तिकी दान रांधी खाया व्यवस्था कोन मरी जाउनु बाड़ी पड़ा कोन मरी ए तोड़ी अरे पाठी चुप कर ये भलो रे विश्वास करिबोनी तिक्तान अंडा खाया को दे दियो दबा
ଦବା ତ ଯା ଶୁଣ ସାତଙ୍କ ପାଖକୁ ମହାରାଣୀ ଟିକି ଦାନ ଖାଇବ ଆସ ଆସ ସେ ଖମ୍ବ ଆଳୁ ବାଇଗଣ ସବୁ ଆଉ ପଣ୍ଡୁସର ଯିବନି ମଳକଣ୍ଟକ ଔଷଧ ଖାଇବାକୁ ସେ ଭଲ ହେଇଗଲାଣି ତ ଆଉ ନାହିଁ କାଲି ସକାଳକୁ ଚୋପା ଛାଡ଼ିଯିବ ଗଲା ଖୁସିରେ ବୁଲିବ ଆରେ ତୋଡ଼ି ଆଜ୍ଞା ବାଜିଗଲା କିରେ ନାଇଁ ମଳକଣ୍ଟକରେ ବାଜିଲା ଏଟା ସେ ଭଲ ହେଇଯିବ କାନ୍ଦିଲାଣି ଇଏ ସାତେ ତୋଡ଼ି ଆକୁ ଛାଡ଼ିଲ କଣ ଆରେ ଛାଡ଼ିବିନି ବା ସ୍ତ୍ରୀ ଲୋକଟା ସ୍ତ୍ରୀ ଲୋକଟା ମୁଁ ଗୋଟେ ପୁରୁଷ ପତା ସାଙ୍ଗରେ ମନରେ ଦୟା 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 ହଁ ତୋଡ଼ି ଦୟା ତୋଡ଼ି ଗଲା ସାତେ କୋଉ କଥା ଏଇ ନାରୀ ଦିନେ ଆପଣଙ୍କୁ କହିଥିଲା କୁକୁର କର ତା ପାଦ ତଳର ଦାସ ଦେଖିବୁ ତୋଡ଼ି ମହାନ୍ତି ତୋତେ ଅଚଳ ରାସ୍ତାରେ ଗଲାବେଳେ ତୋ ଉପରେ ଯାନବାହନ ଚଢ଼ିଯିବ ତୋତେ ସର୍ପ ଦଂଶନ କରିବ এই দাসে সবিতা মনে অছিল আলো গোটি গোটি করি সব কথা মোর মনে ଅଛି কোন কହୁଥିଲୁ କୁକୁର ମୁଁ କୁକୁର ମୁଁ ଚାକର ମୁଁ ତୋ ପାଦ ତଳର ଦାସ ତତେ ଜମା ଛାଡ଼ିବିନି ଜମା ଛାଡ଼ିବିନି ତତେ ଅଇଁଛା ପଡ଼ିଯିବନି ଆଉ ଗଲା କଇଁଛା ପଡ଼ି ଯାଇଥିବ ଆଉ ବାଇଗଣ ପୋଡ଼ା ହବନି ପଥୁ ଯାଇଗଲା ଓଲୁଅ ଓଲୁଅ କ'ଣ ହବ ଏ ସାନ୍ତେ ଆସେ ବସିକି କାନ୍ଦିଲେଣି ଦୁଃଖ ଲାଗୁନି ଦୁଃଖ ଆଉ ଆରେ ତୁ ପରା କହିଲୁ ତାକୁ ମାରିବା ପାଇଁ ମାରିବା ପାଇଁ ଏବେ ସେ କାନ୍ଦିଲେଣି ଯ ତାଙ୍କୁ ବୁଝ ମୁଁ କହୁଛି ବୁଝ ମୁଁ ଆଉ ମୁଁ ତାକୁ ବୁଝେଇବି ଆଉ କିଏ ବୁଝେଇବ ତୋଡ଼ି ହଁ ମୁଁ ତାକୁ ବୁଝେଇବି ବୁଝେଇଦେ ବୁଝେଇଦେ ସବୁ ହଁ ତୋରି କଥା ହଉ କାନ୍ଦନି କାନ୍ଦନି ମା ମୁଁ ଜାଣିଛି ଫାଳେ କଇଁଛା ପଡ଼ି ଯାଇଥିବ ମୁଁ ଏବେ କେମିତି ଘରେ ସଂସାର କରିବି ତମ ଘରେ ରାଗ হবে ଦେଖିଲେ ସବିତା ଡରେନି ହଗି ପକେଇବ ସବିତା ତାର ବେମାର ଅଛି ସବିତା ହଗୁରିଟା ଆରେ ତମେ ପୁରା ବଙ୍ଗ ଦେଶର ମହାରାଣୀ ସବିତା ହଁ ହଁ ଆରେ ତମେ ପୁଣି କାନ୍ଦୁଛ କାହିଁ କାନ୍ଦୁଛ ଲୋ ପେଟ ପୁରା କଦଳୀ ଖାଇବ କାନ୍ଦି ଫେଣା ହେବ ଆଣା ହେବ ମୋ ସ୍ୱାମୀ ମୋତେ ଛାଡ଼ି ଚାଲିଗଲେ ସେଥିରେ ସିନ୍ଦୁର ତୋର ହବ ଆଜି ଅଙ୍ଗାର ଯିବାକୁ ହବ ତତେ ପି ପି ଜହର ମନ୍ଦିର ପଡ଼ିଛି ଖାଲି ମନ୍ଦିର ପଡ଼ିଛି ଖାଲି ନାହିଁ ତ ଦେବତାଲୋ ସବିତାଲୋ ଆଜି ଜଳିବ ତୋର ଚିତାଲୋ ସବିତାଲୋ ଆଜି ଜଳିବ ତୋର ଚିତାଲୋ তুমি দেবতা মোরা তুমি হি শঙ্কা তুমি হি সিন্দুর তুমি হি স্বর্গ মোরা তুমি দেবতা মোরা তুমি হি শঙ্কা তুমি হি সিন্দুর তোমারি পাই যাও গোবিতি এই জীবন মোহর তুমি হি স্বর্গ মোরা তুমি দেবতা মোরা তুমি হি শঙ্খা তুমি হি সিন্দুর এ তোড়ি তোড়ি ଆଜ୍ଞା আরে এটা কোন নাগুড়ির পুরা ঠমଣା পাল্টি গলা হ্যাঁ ନାଇଁ ଧମଳା ନୁହଁ আও ଏ ଦୋମୁଣ୍ଡିଆ କେଞ୍ଚୁଆ ଏ ଥୋଡ଼ି ଆଉ কোন দাসী সবিতা সবু কথা এতে শীঘ্র ভুলি গল এ নাই রে দাসী সবিতা ভাই তু হেউছ গোটে বিশ্বাসঘাতিনী আর তোতে বিশ্বাস করি মো ভবিষ্যৎ নষ্ট করি পারিবি আজি তোতে মারদেবি মারদেবি তোতে আজি তোতে মারি দেবি ତଳେ ପଡୁଛି ମତେ ଛାଡ଼ି ଦିଅ ସାନ୍ତେ ତଳୁଟାକୁ ଧଇଲାଣି ଛାଡ଼ି ଦିଅ ମତେ ମତେ ବିଶ୍ୱାସ କର ମୁଁ ଅତୀତରେ ତମର ଥିଲି ଭବିଷ୍ୟତରେ ତମର ହେଇ ରହିବି ହାତ ଏମିତି କରନା ଆଉ ବର୍ତ୍ତମାନ ବି ମୁଁ ତମର ଦେହ
ବିଶ୍ୱାସ এই দেহটা সিনে রিপুচন্দ্র কিন্তু এই মନ କେବଳ ତମର ମୁଁ କେବଳ ନାମକୁ ଏଇ ଶଙ୍ଖା ସିନ୍ଦୁର ରିପୁଚନ୍ଦ୍ର ନାଁରେ ପିନ୍ଧିଥିଲି ମୁଁ ସତ କହୁଛି ଏ ଦାସୀ ସବିତା ମହାରାଣୀ ହେଇସାରିଲା ପରେ ବି କେବଳ ତମର ଗୋବର୍ଦ୍ଧନ କେବଳ ତମର ମୁଁ ସତ କହୁଛି କେବଳ ତମର ତୋଡ଼ି ଆବେ ମୋ ଦେହ କହି ଯାଉଛି ରେ ମୋ ଦେହ କହି ଯାଉଛି କଥାରେ ନାହିଁ ବେଲର୍ଜିଆ ହେଲେ ଯୋଉ ଜନ ତାକୁ ଡରିଲେ ଭଗବାନ ତୋଡ଼ି ରାସ୍ତା ମଝିରେ ଏମିତି ହଅନ୍ତୁ ତୋଡ଼ି ତାମାନେ ତୁ କ'ଣ କହିବାକୁ ଚାହୁଁଛୁ ମୁଁ କହିବାକୁ ଚାହୁଁଛି ସେ ତ ସୁଜି ଖାଇକି ବୁଝିଗଲିଣି ତମେ କଦଳୀ ଖାଇକି ବଦଳି ଯା ମୁଁ ସତ କହୁଛି ମୁଁ କେବଳ ତମର ଆଉ ସମ୍ଭାଳି ପାରୁନି ସତ କହୁଛ ସବିତା ସତ କହୁଛ ତ ତାକୁ ଟିକେ ଦଣ୍ଡୁ ପାଖକୁ ସକାଳକୁ ନେଇକି ଯିବ ମଲମ ଟିକେ ମାରିକି ଆଣିବ କେବଳ ତମର ଦଣ୍ଡୁ এই তোড়ি ଆଜ୍ଞା আজ ଠାରୁ ମୁଁ ବସିବି ବଙ୍ଗଦେଶର ରାଜ ସିଂହାସନ ଆଉ ଏ ସବିତାଟା ହେବ ମୋର ପାଟ ରାଣୀ ମୋଟେ ନାହିଁ ଭାରି ମୋଟେ ନାହିଁ କଣ କିଳା ଯୋଉ ପର୍ଯ୍ୟନ୍ତ ବୁଲୁଛି ଦାଣ୍ଡ ଦୁଆରେ ସେ କେତେବେଳେ ଦାଣ୍ଡ କବାଟ ଖୋଲିକି ଘର ଭିତରେ ପଶିବ ସେ କଥା ଜାଣିନ ଖାଲି ରାଜସିଂହାସନ ଥୋଡ଼ି ଆମେ ତୁ କ'ଣ କହିବାକୁ ଚାହୁଁଛୁ ଯୋଉ ପର୍ଯ୍ୟନ୍ତ ନ ମରିଛି ଗୋବିନ୍ଦ ଚନ୍ଦ୍ର ସେ ପର୍ଯ୍ୟନ୍ତ ସିଂହାସନ ପ୍ରାପ୍ତି ଯୋଗ୍ୟ ନେଇ ସକାଳେ ଖଡ଼ି ପକେଇକି ଯାଇ ତୋଡ଼ି ଠିକ କଥା କହିଛୁ ଏ ପର୍ଯ୍ୟନ୍ତ ବଞ୍ଚିଛି ସେଇ ଗୋବିନ୍ଦ ଚନ୍ଦ୍ର ପ୍ରଥମେ ବଧ କରିବି ସେଇ ଗୋବିନ୍ଦ ଚନ୍ଦ୍ର ଆଉ ତାପରେ ଯାଇ ବସିବି ବଙ୍ଗଦେଶର ରାଜସିଂହାସନେ କାହିଁକି ନା ମୁଁ ମଧ୍ୟ ବଙ୍ଗଦେଶର ସେନାନାୟକ ଗୋବର୍ଦ୍ଧନ ବର୍ତ୍ତମାନ